นั่นนี่ข้าวพี่รอปงท้าแกพี่ไปซาวิล่ะอะตันเต็งนี่บ่ท่อดอมาซาเตยอูนะดูฮะตะนี่กงลุบดอมาล่ะน่าเลยอะล่ะเข้าพี่ตานั่นนี่โดมิโอท่องท้าไล่ดาวท่องท้าไล่ได้เฉยมาทีโดเสร็จตัวไปคือว่าတော့ตะคู่โอก็3 ซี3 ซีพอโฟกนอกใส่3ซีอันนี้เนี่ยตัวท้าล่ะดีกูก็แลดีกูก็แลกองยิงดุดีกูย้อนเนี่ยทุบได้ทุบก็แลตัว3ดุตูรู้อ่ะปองซีจินบ่เปียครีนีเยโยยาดิเลยะ3 ซี3 ซีเลดิโปกนอกส่ายဖြစ်တဲ့အတွက်တယ်မလဲတော့ဟိုဒါနေနေပြလိုက်တာနေပြလိုက်တော့အဲသူကဒီမှာနှမ်းလေးတွေဘာညာပေါ့ပြီးတော့မှဒီကောင်ရိုက်ရအောင်ဒီကနေမှာနှမ်းစီလေးတွေနှမ်းစီလေးနှမ်းတစီနဲ့အစီမဖြစ်ဘူးမလုံနဲ့ဒီမှာထွက်လာထွက်လာဒီမှာနှမ်းလေးတွေရှိတယ်เนาะดิเดี๋ยวนั่นนี่ดิแม่ๆเลยดิมาดิอืมอืมชมนั่นสิเลยดิเออดิโลดิโลว่าดิโลว่าดิโลว่าပြုတ်ထားတယ်ကျွန်တော်အမျိုးသမီးကိုယ်တိုင်ချက်ပြုတ်ထားတယ်ဆုံးအစင်စားနော်ကြာကြီးဘုကူစားလဲရတယ်အရောက်မှစားလဲရတယ်မင်းစားရလားဟမ်မင်းလည်းမစားဘာနဲ့စားကြလဲရောဟောတမန်ကပြပင်းနေကြပါတော့တမန်ကတော့မလာဘူးကျွန်တော်မိမทำไมอีกมันหลับด้วยมันอุ๊ยแล้วต้องขอแล้วก็ไม่ต้องตาดูดอเลียวบลูขอเลยเกียร์หลอฮะพุดโตพุดโตพุดโตไปยาดิล่ะยาดิเนาะยาอีเดี๋ยวเอาไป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 เ
ကျန်လို့ရတော့ဝလူလေခရရလို့ကြဘလို့ခေါ်တာသိရခရရလို့အတိရခရရလို့တောင်းရမမီဟောဒီရောက်ရောက်လုံးလုံးလေးရပါတယ်ဒီဒီမေတ္တာလုံးလုံးလေးတမေတ္တာပါဗျာညီလေးရောက်ရောက်ရောက်ဝလူလေခရလေးအမျိုးညံ့ညံ့ညီလေးညီလို့ရအောင်အာမူတာလေးကျန်လို့လေ ပြောင်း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 ပြောင်
ข้าวเยอะตะคายให้ข้าวหน่อยเดี๋ยวก็เปิดมือทานอย่างผมว่าเองเอาดมมาซะเดี๋ยวเราจะรอเย็นช้าแล้วช้าทีละเดี๋ยวจะลาหมอพี่ดิจะลาไม่เอาหมอเดี๋ยวลามาเลยตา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 နောက်ကိုရနေစံပိုးပေးကြတဲ့ပို့ပေးကြတဲ့အလူရှင်တွေရောဖက်ပြုတ်ပြီးတော့မမနေနေရောကျေးဇူးတင်ပါတယ်လို့ငန်းလေးရောက်လို့လေกูรู้กูรู้อ่ะบลูแหละกะติอ่ะตะมีเนี่ยค่ะกะติเหรอล่ะအရင်နဲ့မြည်လို့လည်းကွက်တိပဲနော်အရင်နဲ့မြည်အရင်မှမပါခေါင်းရတော့မှမြည်တော့နော်အဲ့ဒီအဲ့ဒီရဲ့လည်းဒီနဲ့ဒီစီရာစီစီနဲ့အဲ့ဒီဘာကဖွဲ့မင်းသားလားဘာလဲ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 ရဲ့มาแล้วเนี่ยน้ํามันชุ่มชื้นนะติ๊วงามเงียบดีไปหาไปแล้วมันเงียบดีมากเดี๋ยวที่มาหมดอ่ะฮะปลาช่อล่ะ